ນີ້ຄືຊັ້ນທີສອງຂອງວັດເນາະ. ທີ່ຕົ້ນເສົາເພິ່ນກໍຊິແກະສະຫຼັກໄວ້ແບບນີ້ພີ່ນ້ອງ. ຖ້າເສັດແລ້ວກໍຊິສວຍງາມມາກໆເລີຍຄັບຜົມ. ຢາກເຊີນຊວນພີ່ນ້ອງມາທ່ຽວເນາະ ມາທ່ຽວ ມາສາຍມູສາຍຫຍັງທັງຫຼາຍແຫຼະ ມາສັກກາລະບູຊາຂໍພອນເນາະ ທີ່ວັດໂຄກກາກຄັບຜົມ. ຕອນນີ້ກໍຊິພາຂຶ້ນໄປເບິ່ງຂ້າງບົນເນາະພີ່ນ້ອງ ພາພີ່ພານ້ອງ ພາຍາດພາໂຍມ ຂຶ້ນໄປເບິ່ງຂ້າງບົນ. ຕອນນີ້ກໍໄປປະມານສັກ40%ແລ້ວ ປະມານນີ້ເນາະ 40%ໄດ້ ປະມານ40%ແລ້ວ. ມັນເສັດປະມານ40% ວັດທີ່ ອີກສະຖານທີ່ໜຶ່ງເນາະ ທີ່ມີຄວາມສວຍງາມ. ທຳທ່າເດີນ ເດີນລົງ ແຕ່ວ່າຫັນຫຼັງ. ເອີ ນີ້ໄງ ອ້າຍ ເລັວໆ ນີ້ໄງ ຖ່າຍຢູ່ ນີ້ເລີຍເຫຣອ? ຖ່າຍເພື່ອ ນີ້ຄັບ ຂຶ້ນມາເຖິງແລ້ວຂ້າງບົນ ຂ້າງບົນຂຶ້ນມາແລ້ວ. ຕອນນີ້ຍັງຢູ່ສະພາບນີ້ເນາະພີ່ນ້ອງ ດຽວເສັດແລ້ວກໍຊິພາມາເບິ່ງອີກລອບໜຶ່ງເນາະ ຊິມາອັບເດດໃຫ້ເບິ່ງອີກລອບໜຶ່ງ. ນີ້ຖ້າເປັນເສົາແບບນີ້ເສັດແລ້ວກໍຊິຕ້ອງໃສ່ລາຍອີກຄັບຜົມ ລາຍທີ່ເປັນລາຍກະໜົກພວກນີ້ເນາະ. ທີ່ເສັດແລ້ວຈະເປັນລັກສະນະນີ້ ຕອນນີ້ຍັງເປັນຕົ້ນເສົາຢູ່ ແຕ່ບໍ່ຮູ້ວ່າຕອນໃດຈະເສັດນະ ກໍຊິທຳຄລິບ ທຳຫຍັງຕິດຕາມໄປເລື້ອຍຄັບຜົມ ໄປຕາມສະຖານທີ່ຕ່າງໆເນາະ ຕາມວັດວາອາຮາມທີ່ມີຄວາມເປັນເອກະລັກຂອງແຕ່ລະທີ່ຄັບຜົມ ມີຫົງພ້ອມ ປະມານນີ້ ມີເປັນເອກະລັກຂອງເຂົາເນາະ ຈະມີຄວາມສວຍງາມມາກໆເລີຍຄັບຜົມ ໂຊນຂອງສະໝຸດສາຄອນ. ນີ້ຄືວັດໂຄກກາກຄັບຜົມ. ທຳຄົນດຽວເນາະ ຖ່າຍຄົນດຽວອາດຈະບໍ່ຊັດເຈນປານໃດເນາະ. ຄັບຜົມ ດ້ານບົນດ້ານຍອດເພິ່ນເນາະ ປະມານນີ້ຄັບຜົມ. ທາງໃນໄປແລ້ວປະມານ40%ຂອງການກໍ່ສ້າງຄັບຜົມ. ຈະເປັນທາງຂຶ້ນທາງລົງເນາະ ດ້ານນີ້ກໍທາງຂຶ້ນ ຂຶ້ນໄດ້ສອງດ້ານຄັບຜົມ ທາງຂຶ້ນທາງລົງສອງດ້ານເນາະ ແລະອີກດ້ານໜຶ່ງເນາະ ຜົມ ອີກດ້ານໜຶ່ງ ທິດເໜືອທິດໃຕ້ ທິດຕາເວັນອອກ ທິດຕາເວັນຕົກ ປະມານນີ້ເນາະ. ທາງຂຶ້ນທາງລົງຈະມີສອງດ້ານແບບນີ້ ຂຶ້ນໄດ້ທັງສອງດ້ານເນາະ. ແລ້ວກໍຈະປະມານນີ້ ກໍຝາກຕິດຕາມຄລິບແດ່ເດີຄັບເດີ ຄັບຜົມ. ເອົາສາລະດີໆມາແບ່ງມາປັນຄັບຜົມ ຈາກໃຈພໍ່ໃຫຍ່ສອນເນາະ ຄົນຊອບເດີນສາຍກາງຄັບຜົມ.